ଆରେ ବାବୁ, 1200 ଟଙ୍କା ବିଲ୍ ଆସିଛି କି? ମୋର୍ ପାଖରେ 1000 ଟଙ୍କା କା ଅଛି। କେନ୍ତି କରି କରବି ଏବେ? ମୁଣ୍ଡ କାମ କରୁନାହିଁ। 200 ଟଙ୍କା ଗୁଟେ କୋଉଠୁ ହେଲେ ସେଟ୍ କରବାର ଅଛି। କେନ୍ତି କରି କରବି? ମୁଣ୍ଡ କାମ କରୁନାହିଁ। ଏହେ, ମାମା, ରାକ୍ଷୀ କିନବାକେ ଡାବୁ ଦେଉଥିଲୁ ପରା। ଓ, ହେଟ୍ ନେ, 100 ଗୁଟେ ରଖେ। ଏତିକି ଅଣ୍ଟବା ନାଇଁ ମାମା, 10ଟା ରାକ୍ଷୀ ଘିନବି। ପୁରା ଦୋକାନଟାକୁ କିଣି ଦେଇକିନା ଭାରି ଆସୁନୁ ତୁଇ। ହେଟ୍ ନେ, ଆର୍ 100 ଟଙ୍କା। Thank you ମାମା। ହଁ, ଚିଙ୍ଗିଡ଼ିକୁ ତାର୍ ବୁଆ 200 ଟଙ୍କା ଦେଲା। ଏବେ ମୋର୍ ପାଖେ 1000 ଟଙ୍କା ଅଛି। କେନ୍ତି କରି ହେଲେ ତାର୍ଠୁ 200 ଟଙ୍କା ଟପି ପକେଇକରି ଝଡ଼େଇ ଦେଲେ ମୋର୍ ପାଖେ ଡାବୁ ସେଟ୍ ହେଇଯିବ। କିସ୍ ଗୋଟେ ପ୍ଲାନ୍ ପକେଇବାର ଅଛି ଆର୍ଠୁ 200 ଟଙ୍କା ଝଡ଼େଇବା ପାଇଁ। କିସ୍ ପ୍ଲାନ୍ ପକେଇବି, କିସ୍ ଗୋଟେ ପ୍ଲାନ୍ ପକେଇବି, ଦେଖବା, ଯିବା। ଚିଙ୍ଗିଡ଼ି, ଆସ୍ ଗୋଟେ ଗେମ୍ ଖେଳବା। କି ଗେମ୍? Question answer game. କେନ୍ତି ଖେଲବାର୍? ପୁରା ଇଜି। ମୁଇଁ ତତେ ଗୋଟେ କ୍ୱେଶ୍ଚିନ୍ ପଚାରବି, ତୁଇ ଯଦି ଠିକ୍ ଆନ୍ସର୍ ଦେଲୁ ବୋଲେ ନାଇଁ କି ମୁଇଁ ତତେ 1000 ଟଙ୍କା ଦେଇଦେବି। ଆର୍ ତୁଇ ଯଦି ଭୁଲ୍ ଆନ୍ସର୍ ଦେଲୁ ବୋଲେ ତୁଇ ମତେ 100 ଟଙ୍କା ଦେଇଦେବୁ। ଥାଉ ଥାଉ, ମୁଇଁ ପାଙ୍ଗୁଆ ଗେମ୍ ମାନେ ନ ଖେଳି ତୋର୍ ସାଙ୍ଗେ। ହେଲୋ ଚିଙ୍ଗିଡ଼ି, ତାରପରେ ତୁଇ ମିଶା ମତେ ଗୋଟେ ପ୍ରଶ୍ନ ପଚାରବୁ, ଆର୍ ଯଦି ମୁଇଁ ଭୁଲ୍ ଉତ୍ତର ଦେଲି ବୋଲେ ନାଇଁ କି ମୁଇଁ ତତେ 1000 ଟଙ୍କା ଦେବି, ଆର୍ ଯଦି ମୁଇଁ ଠିକ୍ ଉତ୍ତର ଦେଲି ବୋଲେ ନାଇଁ କି ତୁଇ ମତେ ଆବକା 100 ଟଙ୍କା ଗୋଟେ ଏକା ଦେବୁ। ନାଇଁ। ଏଲୋ ଚିଙ୍ଗିଡ଼ି, ତୁଇ 1000 ଟଙ୍କା ଜିତଲୁ ବୋଲେ କେତେ ଯାକ ରାକ୍ଷୀ କିନବୁ ଆର୍ ଗାଁ ଯାକର ପିଲାମାନକୁ ବାନ୍ଧବୁ? ହଇଲୋ। ବଲେ ମୁଇଁ ତତେ କ୍ୱେଶ୍ଚିନ୍ ପଚାରବି ଆର୍ ତୁଇ ଆନ୍ସର୍ ନ ଦେଇ ପାରଲୁ ବୋଲେ ତୁଇ ମତେ 1000 ଟଙ୍କା ଦେବୁ ନା? ମାତ୍ର ମୁଇଁ ଆନ୍ସର୍ ଦେଇଦେଲି ବୋଲେ ତୁଇ ମତେ ଆବକା 100 ଟଙ୍କା ଏକା ଦେବୁ। ହଁ। ହଉ, ତୋର 1000 ଟଙ୍କା ନ ଝଡ଼େଇଛି ବୋଲେ ମୋର୍ ନାମ ଚିଙ୍ଗିଡ଼ି ନାଇଁ। ଚାଲ୍ ଖେଳବା ଚାଲ୍। ଚିଙ୍ଗିଡ଼ି। ର। ତୁଇ ମତେ ଇଜି କ୍ୱେଶ୍ଚିନ୍ ପଚାରବୁ, ହେଲା ନା, ମୁଇଁ ସାନ୍ ପିଲାଟା। ଚନ୍ଦ୍ର ପୃଷ୍ଠରେ ଫାଷ୍ଟ ପାଦ କିଏ ପକେଇଥିଲା? କେତେ କଷ୍ଟ କ୍ୱେଶ୍ଚିନ୍, ମୁଇଁ ଗୁଗୁଲ ଲଗେ ଦେଖି ପାରବି କି? ନାଇଁ, ନାଇଁ, ସେମିତି ନାଇଁ। ନେ, ମୁଇଁ ଜାଣି ନାଇଁ ୟାର ଆନ୍ସର୍। ଏବେ ତୁଇ ପଚାର। ମୁଇଁ ପ୍ରଶ୍ନ ପଚାରବି ଆର୍ ତୁଇ ଉତ୍ତର ନ ଦେଇ ପାରଲେ ମତେ 1000 ଟଙ୍କା ଦବୁ ପରା। ହଇ। ରେଡ଼ି, ହେଁ? ତୁଇ ମତେ ପଚାରଲୁ ଚନ୍ଦ୍ର ପୃଷ୍ଠରେ ଫାଷ୍ଟ ପାଦ କିଏ ପକେଇଥିଲା? ଏବେ ତୁଇ କହ, ଚନ୍ଦ୍ର ପୃଷ୍ଠରେ ସେକେଣ୍ଡ ପାଦ କିଏ ପକେଇଥିଲା? ଚନ୍ଦ୍ର ପୃଷ୍ଠରେ? ହଇ। ସେକେଣ୍ଡ ପାଦ? ହଇ। କିଏ ପକେଇଥିଲା? ହଇ। କାଇ ଖତରନାକ କ୍ୱେଶ୍ଚିନ୍ ଗୋଟେ ପଚାରଲା ଭାଇ, ମୁଇଁ ଏକା ଫସି ଗଲି ଏଠି, କେନ୍ତି କରବି ହେଲେ? ତୁଇ ଗୁଗଲ ଲଗେ ମିଶା ଦେଖି ପାରବୁ। ହଇ କି, ହଉ, ହଉ, ହଁ, ହଁ। ଚନ୍ଦ୍ର ପୃଷ୍ଠରେ ସେକେଣ୍ଡ ପାଦ କିଏ ପକେଇଥିଲା? ଆଦେ, ନୋ ରେଜଲ୍ଟ କହିଲାଣି ଏଠି। ବାଃ। ନେ, ମତେ ଆନ୍ସର୍ ଜଣା ନାଇଁ। Thank you. ଶୁଣେ, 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 ଚିଙ୍ଗିଡ଼ି। ହଁ, ଶୁଣେ, ଏବେ ମୁଇଁ ତତେ ସେ ସେମ୍ କ୍ୱେଶ୍ଚିନ୍ ପଚାରୁଛି, ତୁଇ କହ, ଚନ୍ଦ୍ର ପୃଷ୍ଠରେ ସେକେଣ୍ଡ ପାଦ କିଏ ରଖିଥିଲା? ବେଗି କହ। ଫାଷ୍ଟ ପାଦ ଯେ ରଖିଥିଲା, ସେକେଣ୍ଡ ପାଦ ମିଶା ସିଏ ଏକା ରଖିଥିଲା। Hello, hello.